ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ଆଜିର ନ୍ୟୁ ଆଉ ଫ୍ରେଶ୍ ବାଲା ଗୋଟେ ଛୋଟା ସା ବ୍ଲଗରେ ଆପଣଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ତ ଇଟା ହଉଛେ ଆମର ମହାମିଳନ, ମହାମିଳନ ଭୁବନେଶ୍ୱର ବସ୍ ଷ୍ଟାଣ୍ଡରେ। ବେଲେ କେନ୍ତା ହେଲା କହେମି, ଆମେ ଯାଇଥିଲୁ ଭୁବନେଶ୍ୱର ଆଉ ପୁରୀ ବି। ଆପଣମାନେ ତ ଜାନିଛନ୍, 7 ଦିନ ପରେ ଫିର୍ ଗୋଟେ ବ୍ଲଗ ପୋଷ୍ଟ କରୁଛେଁ। ଆଉ ଇଟା ମୋର୍ ମାଉସୀ ମାନେ ବି ଯାଇଥିଲେ। ଇଟା ହଉଛେ ମୋର୍ ମାଉସୀ, ଯେନ୍ଟା କି ସ୍କାଏ କଲରର ସ୍ୱେଟର ପିନ୍ଧିଛନ୍। ଆଉ ସାଇଡରେ ଅଛନ୍ ମୋର୍ ମା, ଇଟା ହଉଛନ୍ ଆମର୍ ପତି ପରମେଶ୍ୱର। ଯେହେତୁ ମୋର୍ ମା ଆଉ ମୋର୍ ମାଉସୀ କରି ଦୁଇ ଭଉଣୀ, ଲେକିନ୍ ମୋର୍ ମା ମଝିଆ ଆଉ ମୋର୍ ବଡ଼୍ ମାଟେ ଅଛନ୍, ଆଉ ଇଟା ମୋର୍ ମାଉସୀ ହଉଛନ୍ ସାନ୍, ଆଉ ଇଟା ହଉଛନ୍ ତାଙ୍କର୍ ଝିଅ, ମାନେ ମୋର୍ ସିଷ୍ଟର, ମୋର୍ ମାଉସୀ ଝିଅ। ତାର ଏକ୍ଜାମ ଥିଲା, ତ ସେଥିଲାଗି ସେମାନେ ଏକ୍ଜାମ ସେଣ୍ଟର ଆଡ଼େ ରହିଥିଲେ। ବାକି ଆମକେ ତ ମେଡିକାଲ ଯିବାର ଥିଲା, ତ ସେଥିଲାଗି ଆମେ ପୁରୀ ଫୁରୀ ବୁଲିକରି ଆସ୍ଲୁ। ଆଉ ଆମେ ନା ବସ୍ ଷ୍ଟାଣ୍ଡ ପାଖେ ରହିଲେ ସୁବିଧା ହେବା ବୋଲିକରି ଆମେ ବସ୍ ଷ୍ଟାଣ୍ଡ ପାଖାପାଖି ଗୋଟେ ଭଲ୍ ଲଜ୍ରେ ଆମେ ରହିଥିଲୁ, ପାଖାପାଖି ବୋଲ ତ ବସ୍ ଷ୍ଟାଣ୍ଡର। ତ ଆମେ ଚଳିକିନା ପଲେଇ ଆସ୍ଲୁ ଫଟାଫଟ, ପୁରା ପାଖେ ଯେହେତୁ ରହିଥିଲୁ, ଏ 100 ମିଟର ବି ନାଇଁ ହୁଏ ଆମର୍ ଲଜ୍ରୁ ଆମର୍ ବସ୍ ଷ୍ଟାଣ୍ଡଟା। ତ ବାକି ମୋର୍ ମାଉସୀ ଘରେ ଦୂରେ ଥିଲେ, 12 କିଲୋମିଟର କି 13 କିଲୋମିଟର ବସ୍ ଷ୍ଟାଣ୍ଡରୁ ତାକର୍ ଦୂରତା ଥିଲା। ତ ସେମାନେ ଆସ୍ବାକେ ଟାଇମ୍ ଲାଗଲା, ଆମେ ୱେଟ୍ କରିଥିଲୁ। ଆସ୍ଲାକେ ଇଟା କଥାବାର୍ତ୍ତା, ଗୁଟେ ଜାଗାନେ ଥିଲୁ, ଫେର୍ ଦେଖା ନାଇଁ ହେଇଥିଲୁ କିନି, ବହୁତ ଇଟା ଲାଗେ, ଦେଖଲାକେ ଖୁସ୍ ବି ଲାଗଲା। ତ ଆମେ ବହୁତ ମହାମିଳନଟେ କରୁଥିଲୁ, ଆମ ସମ୍ପର୍କର ମହାମିଳନ ହଉଥିଲା। ତ ଫଟୋ ଗୁଟେ ଉଠାଲୁ ଇଟା। ତାପରେ ବସ୍ ଆସିଗଲା, ଆମେ ଗଲୁ କଟକ, ଡକ୍ଟର ଫକ୍ଟର ଚେକଅପ୍ ହେଲା। ତାପରେ ଇଟା ହଉଛେ ଇଭିନିଂର ଟାଇମ୍। ଇଭିନିଂ ଟାଇମ୍ରେ ଗୁଟେ ରେଷ୍ଟୁରାଣ୍ଟ, ଯେନ୍ଟା କି ବସ୍ ଷ୍ଟାଣ୍ଡ ପାଖେ ହିଁ, କାଠଯୋଡ଼ି ରେଷ୍ଟୁରାଣ୍ଟ, ସେନେ ଆମର ମାନେ ଡିନର କରିଥିଲୁ। କିଏ କାଣା, କିଏ କାଣା, କିଏ ଭାତ, କିଏ ଲଚ୍ଛା ପରାଠା, ଯେନ୍ଟା କି ମୁଇଁ ଖାଇଥିଲି। ତ ହେନ୍ତା କରି ଆପଣମାନେ ଦେଖିବେ। ତାପରେ ଖାଇ ଖୁଆ କରି ଆମେ ପଲେଇ ଆସିଥିଲୁ ସନ୍ଧ୍ୟାବେଳେ। ଆମ ଘରେ ଆସିଥିଲୁ ଭବାନୀପାଟଣା, ମୋର୍ ମାଉସୀ ଘରେ ଗଲେ ବଲାଙ୍ଗୀର। ବର୍ତ୍ତମାନ ଆମେ ପଲେଇ ଆସିଲୁ ନା, ପୁରୀରୁ ତ ପଲେଇ ଆସିଥିଲୁ, ତାପରେ ଭୁବନେଶ୍ୱରରୁ ଆସିକରି ପୁରୀ ଗଲୁ, ପୁରୀରୁ ପଲେଇ ଆସିକରି ଏବେ କଟକରେ ଅଛୁ। ବର୍ତ୍ତମାନ ଆମ ଘରକେ ଆମେ ଯିମୁ ନା ଭବାନୀପାଟଣା। ତ ଏଇଟା ରେଷ୍ଟୁରାଣ୍ଟନେ ଖାନା ଖାଉଛୁ, କାହିଁକି ସକାଲେ ମେଡିକାଲ କେସ୍ ଲାଗି ଖାଇ ବି ନାଇଁ ହେଲା ଭଲସେ। ଆଉ ସନ୍ଧ୍ୟା 4ଟାରେ ଟିକେ ଟିକେ ଖାଇଥିଲୁ। ତ ଏଇଟା ଯିମୁ, ବସ୍ ଅଛି ଆମର 8ଟାରେ, ତ ଖାଇ ଖାଇ ରେଷ୍ଟୁରାଣ୍ଟରେ ଖାଉଛନ୍ ସମସ୍ତେ। ମୋର୍ ମଉସା, ଇଏ ହଉଛନ୍ତି ମୋର୍ ମଉସା। ମଉସା ଦେଖ। ଏଟା ମୁଇଁ, ଏଟା ତାପରେ ମୋର୍ ମାଉସୀ, ଦେଖ। ଇଏ ମୋର୍ ମାତାଶ୍ରୀ, ଏଟା ମୋର୍ ସିଷ୍ଟର। ଖାନା ଖାଉଛେ ଏକଲା ଏକଲା, ଏକଲା ଏକଲା ଖାଉଛେ। ଦେଖ କିଛି। ଏଟା ହଉଛେ ମୋର୍ ମାର ସାନ ଭଉଣୀ। ଭଲ। ମୋର୍ ମା ତ ସେ କହ। ପୁରା ସେମ୍। ତ ଚାଲ ଦେଖ। ସମସ୍ତେ ଏକଲା ଏକଲା ଖାଇ ଦଉଛନ୍, ଆମକେ ଖାନା ଏବେ ତକ୍ ନାଇଁ ଦେବାର୍ଟା। ଏବେ ତକ୍ ନାଇଁ ମିଲବାର୍ଟା ଆମକେ ଖାନା। ଦେଖ। ଇଆଡ଼େ ବସ ରେ। କାଣା କାଣା ଦେଇଛି ଦେଖ। ଚଟନି, ଭାତ, ଛତୁ। ଡାଲ ଫ୍ରାଏ। ଏବେ ଖାଇ ଖୁଆ ଦେବି, ତାପରେ ଯିମୁ। ପନିର ନାଇଁ ଦିଅ। ପନିର ବାଛି ବାଛି ଅଲଗା ଦିଅ। ବର୍ତ୍ତମାନ ଏଟା ଆମେ ଖାଉଛୁ, ଦେଖ। ଆମେ କାଣା ଖାଉଛେ, ଦେଖ ଯେ, ଚାଲ। ତ ଏଟା ଦେଖ, ଆମେ ଖାଉଛେ ଲଚ୍ଛା ପରାଠା, ପୁରା ଲଚ୍ଛା ଲଚ୍ଛା ପରାଠା, ତାର ସାଙ୍ଗେ ଚନା ମସଲା। ଆଉ ଏମାନେ ରାଇସ୍ ଖାଉଛନ୍, ଚନା ମସଲା, ମସରୁମ୍। ମୋର୍ ମାଉସୀର ଏକାଦଶୀ, ତ ସେଥିଲାଗି ସ୍ପେଶାଲ ସେ ଧରିକରି ଆସିଛନ୍। ଦେଖ, ପୁରୀ, ଛେନା ଆଉ ଗୁଲାବ ଜାମୁନ। ଦେଖ, ମୋର୍ ମା ସେମ୍। ଇ ମହାତ୍ମା ଦେଖ, ଏଇ ଟେଷ୍ଟି ଅଛେ କେଁ? ଇ ବି ଭାତ ଖାଇଛି, ମୋର୍ ମଉସା ବି ଭାତ ଖାଇଛନ୍, ଦେଖ। କାଠଯୋଡ଼ି ରେଷ୍ଟୁରାଣ୍ଟ ନେ ଖାଉଛୁ ଆମେ। ତାପରେ ଏବେ ଯୋଉ ବସ୍ ଷ୍ଟାଣ୍ଡ ପାଖେ ଅଛି କାଠଯୋଡ଼ି ରେଷ୍ଟୁରାଣ୍ଟ, ବହୁତ ଟେଷ୍ଟି ଅଛି ଲଚ୍ଛା ପରାଠା, ବାକି ଟିକେ ପୁଡ଼ା ପୁଡ଼ା ସ୍ମେଲ୍ ହଉଛି। ମୁଁ ଖାଇବି ସ୍ମେଲ୍ ଦେବେ, ହଁ? ଏଟା କାଣା ପୁରୀ ମନ୍ଦିର କେଁ? ବାଲିଯାତ୍ରା, କଟକ। କଟକ ବାଲିଯାତ୍ରା।